ဟုတ်တယ်အဲ့ဒါဘုရားအောင်စီတမတဲ့အပြောက်ဝေဒနာအဆောင်မှတိနေပြီဟုတ်လားဒါကြောင့်မလို့ဘုရားဝေဒနာကိုဆီဟိုကလာမပြီးဆိုတော့ပြောက်အောင်ပြီးပါမယ်ဒီစီလေးတော့ပြီးတော့ပြောက်ပါပြီဆိုပြီးတော့ဒီမှာသင်္ခါရဆိုပြီးတော့ဝမ်းပါတဲ့စီလေးတောက်ကိုထည့်ပြလိုက်တယ်ဟုတ်လားအဲစီတိုက်တဲ့အလုပ်တွေမလုပ်လိုက်ဘူးလားသင်္ခါရမေစီယဝိညာဏဆိုပြီးတော့ရောက်လျာကံဒီကတော့ရောက်လျာအပင်နေပေါက်တ
ာပြီးတော့မှလောကတရားကောင်းနေ1ดอลลาร์ရခြင်းဆိုတာဒီမရှိဘူးလားရှိလားရှိပါတယ်အေးအေးရတော့လွတ်လာတယ်ငရေပခဲ့ပြီးမြဲအဲဝတ်ဆိုတဲ့ဒီမှာကာမဝတ်တွေကဝိပါကဝတ်ကတော့လာပြီးတော့အေးအပင်ရှိရှိသလောက်လားအကျိုးပေးနေတော့မှာပေးအဝိညာဏကအပင်ကျွန်တော်မှာမှာဘင်းကြီးကြီးလာတယ်ဟိုနန်းကအဆူထွက်လာဒီနန်းကအဆီးတွေထွက်လာဟုတ်လားဟိုနန်းကကိုယ်တိုင်ကိုယ်တိုင်ခံရဒီနန်းကလောက်ထိုးရတယ်သူသိရမှာလားမိမိတို့လည်းပဲဒီမှာခန္ဓာနေရာမှာအတိတ်ကကံတွေကအမြင်မပြည့်ခဲ့တဲ့ကံမဝေကြောင့်ဝိပါကဝေတွေကခန္ဓာရတွေကအများကြီးမရှိဘူးလားရှိတာရှိပါတယ်။ဒီအနန္တကဝန်တော်လာတော့ပုဂ္ဂိုလ်တမြစ်ထဲမှာရေကြီးလေးရမလားဆိုဟိုနန်းဖြည့်ရှာဒီနန်းနဲ့ဘုရားရှင်ကိုရေကပ်မယ်လို့ဟုတ်လား။ရေလည်းကြီးတာကိုမနေတော့ဘုရားရှင်ကအနာရယခန္ဓာခက်ခဲ့ပါဘွာလေရေနန်းကိုရေရဲ့ရေကြီးမရနိုင်ပါဘူးတဲ့ဟုတ်လား။ရေကြီးမရနိုင်ဆိုတော့ကဆုံလာမှုတော့မြေကြီးခံလို့ပြောတာမဟုတ်ဘူးဟုတ်လား။โอ้อดีตก็ไม่ติดแต่อวิชชาปุญญานี่กิเลสตาจองโอเคล่ะไอ้นี่มางาซะเนี่ยดิจิตนาดีก็ในงามางาซุบิ๊ดอสเวลังก็จี้ไปแล้วนวลาอุตตปาอินอาผิดเนี่ยบวชซะแล้วนี่ตุนยะอบอมาอนัยจินน่ะนี่ถูกมั้ยตุนยะอบอมาอนัยจินน่ะอาจารย์ก็ผู้มีกินอบอมาเยใสมาเยตองซินไล่ได้อาการว่าตู้เยมีกินงามาจี้เนี่ยตู้อิญต้องอย่างมาล่ะซุบิ๊ดถูกมั้ยเออเยนอกนี่สุบาล่ะเนี่ยตะกะยังลงมาล่ะนวลาตะบะยังถูกมั้ยအဲ့ဒီတော့နောက်ပြည့်တဲ့သင်္ခါရဆိုတဲ့အဘောညာမီကံမဝတ်ကြောင်းအဲ့ဒီမှာဒုတိယဘောတတိယဘာမညာတွေအကျိုးပေးတာအသာဒီမှာဘုရားဖြစ်လောက်အောင်ကိုကျင့်လာခဲ့တယ်အဲ့ဒါမှတခါအတင်ရှိပေါင်းမြောင်းဆာကောင်းလာခဲ့တဲ့ဇာတိကဘုရားဖြစ်နေတဲ့အပေကြီးခန္ဓာဘင်းကြီးမှာတောင်လာပြီးတော့ဟုတ်လားရေလေးတောင်မှဟုတ်လားကြည်ကြည်လေးမတော့ရအောင်ဆိုပါလားဗျာနော်အဲ့တော့ဘုရားကြီးကတော့ဘုရားတတ်တတ်ခဲ့ပါကွာမင်းရေကြီးကြီးမရနိုင်ပါဘူးဗျာဟုတ်လားအဲ့ဒါကြောင့်မလို့ဒီမှာဝိပါကဝတ်ဆိုတာအဲ့လိုရရှိလာတဲ့ခန္ဓာတွေပေါ်မှာမိလိုနေရခြင်းခံရမှာပဲရရှိရင်တော့အဲ့ဒါကြောင့်မလို့မတိလို့လိုချင်ဆွဲလန်းပြီးတော့ပြုလုပ်သမျှဒီဟာခံရရတာပဲအဲ့ဒါမိလိုဒီလိုပဲအဲ့ဒီမှာမိလိုကတော့ပြင်ဒီမှာပဋိသင်္ဍီအမျိုးမျိုးတွေကိုနောက်ကျအပင်အမျိုးမျိုးတွေကပေါက်ကြအောင်ပါပဲတန်တရာထဲမှာအဲ့လိုကျင်းလဲနေသမျှတော့ဒီကံဝတ်ကံမဝတ်ဒီကလက်ပြီးတော့အကျိုးမပေးဘူးလားပေးပါလားပေးပါပါခင်ဗျာရှင်မောကလန်ကြီးလည်းကြည့်ပါကိုယ်တန်း900ဟုတ်လားအဲ့နဲ့ပြီးတော့ပြိဋိဘာဆိုင်ရတာလေဒီပေကြီးဒီပေကြီးပါလက်ရှိအပေကြီးမျိုးစိကန်းထားအောင်ဗီဇကန်းထားအောင်လုပ်ထားတဲ့အပေကြီးမှာတော့ဟုတ်လားတနောက်ဆုံးအတိအပြင်မိသလောက်တော့ကျုံပြီးသွားကြည့်တာပဲအတိတုံးကပစ္စာလေးပါအမှန်တရားမသိဘူးလေဇနီးမယခင်တယ်ဇနီးမယဆွဲလန်းတဲ့ခါကျဇနီးမယကဂုံးတိုက်တဲ့ကောင်မိဘနှစ်ပါးကိုလေအေးကိုသားသမားတို့ကိုသားတမယဟန်ဆောင်ပြီးတော့ဒီမှာအပုံရပြီးသင်္ခါရတွေမပြည့်ဘူးလားအာယကဝတိနမနောကံကျန်စီပြီးတော့မေလို့ပေဒီကိုသားနဲ့လာနေပြီလာနေပြီတော့ဝကြီးကံကလည်းဟုတ်လားအပုံရပြီလိန်ညာပြီးတော့ပြောလိုက်ပြီဟုတ်လားကာယကံကလည်းပဲတခါတည်းကိုသားသမီးလို့တန်ပြီးပြီးတော့သူ့ကိုယ်ကရိုက်လာခဲ့တာဟုတ်ကဲ့လားအဲ့ဒါကြောင့်မလို့ဘဝဆက်သမားဝကြီးငရေဒီမှာတခါတည်းကိုအပင်ကြီးပေါက်ပြီးတော့အမျိုးမျိုးခံစားရတဲ့နောက်တော့မှဒီဘဝနောက်ဆုံးခန္ဓာပင်ကြီးမှာပြိဋိမံပြုတာကြီးတော့မှကိုသား900ထုရိုက်နှက်ခံရသေးတာပဲအဲ့ကြောင့်မလို့အဲ့ဒါဟာကံမတော်နေဒီကံမဝတ်ကြောင့်ဝိပါကဝတ်ဒီဖြစ်တယ်ဝိပါကဝတ်ကြောင့်လည်းပဲမတိရင်မတိတယ်လို့ခင်မင်းဆွဲလမ်းပြီးတော့ကိလေသာဝင်ထက်တယ်ထက်တဲ့အတွက်ကံကြီးထက်ပြီးလေကံကြောင့်လည်းဝိပါကဝတ်ကြောင့်ကိလေသာကြောင့်အဲ့လိုလဲနေတာကိုမဖြစ်ကြဘူးဆိုရင်တော့ယုံမတော်ကဒီပတ်နေရအောင်ပါပဲမပတ်ရဘူးလားပတ်ရပါဘူးကံရဲ့အကျိုးပေးလေးခံနေရအောင်ပါပဲကံရဲ့အကျိုးပေးလေးဆိုလို့နည်းနည်းလေးပြောအောင်အချိန်ရမလောက်ပါဘူးမနော်လားရတဲ့ကဒီနေ့တော့ဆုံးလားအဲ့ကံအကျိုးပေးဆိုတဲ့သဘောလေးနည်းနည်းပြောပါဦး။ကံဆိုတဲ့သဘောတရားကိုရုပ်ရောင်မျိုးတော့ကောင်းပြီ။အဲ့ဒါဒီမှာကံအကျိုးပေးပုံလေးကိုအဝိဇ္ဇာဆိုတာကဖုံးလန်းထားတော့အဝိဇ္ဇာဆိုတာပါလေနဲ့ဘယ်လိုဖုံးလန်းတာလဲ။ဒီစိတ်တောင်းအမှန်တရားကိုမသိအောင်ဖုံးလန်းတာ။သစ္စာလေးပါးကိုမသိတာတဲ့အဝိဇ္ဇာဆိုတာပါလေ။သစ္စာလေးပါးကိုမသိ။အမှန်တော့သစ္စာလေးပါးကိုမသိအောင်ဖုံးလန်းတာ။ဒီစားလေးတော့မတိအောင်ဟောင်းလိုက်တဲ့အခါကျတော့အမှန်ကိုအမှားလို့ယူတဲ့
Dekci tena ma baula bala. Kudu dia suruh amago aman lo ayu dia ma baula. Era go. Dekci lo kora go ya balu kora le. Dekci lo. Alu kora le? Dekci lo. Oh, dekci lo kora go. Dekci ma gale yiji daga. Eri lo di kanadi go. Ma lo yusan yenda takaya dekci. Ada di le. Takaya dekci. Eri ngalo yuta de kanadi umye de lo yuta yin. Takada dekci. การลบย้อมไปสู่โลชิยอัญญบวรตรงมางาปิ๊กเลยโหงางะอะคุลาปิ๊กขันธ์นี้อ่ะล่ะโหลยูยินอะไรเล่นตัตตระดิติหอกล่ะอะคุบัวมางาดิมากันนี่ปิ๊กนี่ล่ะกว่าอะคุอ่ะเมนะเนี่ยงาก็ดิบัวก็นี่ปิ๊กโหตั้วปิ๊กขันธ์ย่าดอมมาเบ้โหตั้วปิ๊กขันธ์ย่าดอมมาดิขันธ์นี้อ่ะเว้ยดิอ่ะนี่ปิ๊กดีตั้วปิ๊กขันธ์ย่าดิโหลยูยินดาตัตตระดิติหอกล่ะ ขันธ์นาดีมานี่ดีมาพี่โหดดาปี้เป็ดตัวดาบ่มาขันธ์ยาบ่กูป้ามาขันธ์ยาบ่กูอีกว่าดีขันธ์นาเนี่ยบ่นอกว่านอกขันธ์ดาปูเมียนามาบ่ออกดาหึล่ะอามาบ่ใส่กูโหลอี้เป็ดไอ้โหลอยู่ยินโอ้เสยดาดิทีดิโตမျိုးเนี่ยอี้จีเดกั้นอบอมากั้นอบอมาหึล่ะเอ้อย่างนั้นเราต้องนี่กูมีมีว่าไอ้นั่นกูปฏิปดามีสิมาปฏิปดาจาๆกั้นอบอมาตบออกทาโห เออเบิดตัวบ่ป่อยามเลยสรดีบวงก็อยู่ไล่เตซูเนี่ยสีรณากันอติดิหาน้องบัวมาดิขันธ์นาดิเนี่ยตั้วอยู่อ่ะเดตั้วขันธ์ยะเดโหลอยู่ยินตัตตระดิติหอกล่ะอาดิบัวดิขันธ์นาเนี่ยปิละก็บ่มาไม่ใส่บ่น้องบัวน้องบัวอติบ่ตัวอยู่กูคิดจินตัวคิดนี่ล่ะวะส่วนยินอเป็ดอยู่ไล่ดอกนี่ไม่ใส่งูโหลอยู่ไล่ยินไม่ใส่ได้ดิเออดิบัวขันธ์นาเนี่ยงาขันธ์นาหี นวะกะนายีเลยงาขะนายีงาลุงงาเนี่ยงาเปญมาเนี่ยงางางาเนี่ยขันธ์นาวงาลุบเนี่ยตักกายะทิฏฐิทีนี้เป็นမျိုးเลยตัวမျိုးเออดีตัวမျိုးดีตัวမျိုးมาแล้วมันตัวตอนนี้ผู้ใดใดนี่นี่ပြောหมดเลยล่ะเออดิกัมมะบวชปิสยาฌาติဆိုတော့กัมสระตัวนี้ญาณนี่ล่ะน้าเลียงပြောရင်กัมဆိုတာกัมมะบวชปิสยาတဲ့ ปิสยาဆိုတာအကြောင်းတက်တည်ခေါ်ပြစ်ဆရာဆိုတာဗာလဲအကြောင်းတက်တည်အဲ့အကြောင်းတက်တည်ကြောင်းတဲ့ဟုတ်လားဘယ်လိုပြောတော့ကံကြောင်းပေါ့ကံကြောင်းဆိုတာပဋိစ္စပြောတာဟုတ်လားဟုတ်ပဲကျွန်တော်သမုပ္ပါဒ်ဆိုတော့အကျိုးဇာတိအကျိုးဖြစ်တယ်ပြောတာအကြောင်းကြောင့်အကြောင်းကြောင့်အကျိုးဖြစ်တယ်ဆိုတော့ဘယ်မှာတို့တော့ကောင်းနေအကြောင်းကြောင့်အကျိုးဖြစ်တာငါကြောင့်ငါဖြစ်တာဟုတ်ပါ ငါကြောင်းကိုပြောရအောင်ကံကြောင်းဟုတ်ကဲ့လားကံကြောင်းဘာဖြစ်တယ်လဲအကျိုးဖြစ်တာကာမဖလဖြစ်တာကံရဲ့အကျိုးဖြစ်တာငါကြောင်းလို့ရင်ဒိဋ္ဌိယူနေတာဟုတ်လားအဲ့ဒါပြီးရင်ကံကြောင်းလို့ဆိုတော့လည်းဒီကံကနေပြီးတော့ဟိုဘက်ကိုမြဲပြီးတော့လိုက်လာတာလို့ယူပြန်တော့လည်းမြဲလို့ရင်သတ္တရာဒိဋ္ဌိပဲအဲ့တော့ဘယ်လိုယူရမှာလဲဆိုတော့ပစ္စယကြောင်းတတ္တိကြောင်းပစ္စယတတ္တိကြောင်းလို့ယူပါ ပစ္စယတတိဆိုတာကပစ္စယတတိရဲ့ဘယ်လိုလဲဆိုတော့သူ့ရဲ့အင်္ဂါရဲ့အကြောင်းတိကြောင်းလို့အကြောင်းတတိကြောင်းလို့တို့ရွာဥပမာလေးတစ်ခုပြောတော့ရှင်ဘုံနာကရှင်အနန္ဒာကိုပြတယ်ဥပမာလေးရှိတယ်ရှင်အနန္ဒာကရှင်ဘုံနာတံပါတိဥပမာလေးသဘောပေါက်ပြီးတော့တောက်တပံတည်သွားတာဘာဥပမာလဲဆိုတဲ့အခါကျတော့မှန်တဲ့ဥပမာပြီးတယ်ဘာလို့ဥပမာပြီးတယ်မှန်တယ်ရှင်အနန္ဒာတဲ့ရှင်ဘုံနာကမှန်ရှိကိုမတ
Mana mana ngah doang bila ni dah awal lah. Mana yang ngah awal lah. Mana yang ngah tu yang leh dah. Aje gua ngah tu ni dali. Aje gua ngah ni nanti kaya di tibo. Pak ngah mana yang ni leh tu yang leh nanti kaya di tibo. Ngah mana yang doang ni tu tiang apa, mana? Ah mana yang ngah ni bahu saya bahu kuah tu juga ni dali. Okelah. Kau ni masanya leh hama ala tu isi dali. Kau ni masanya di bawah ni bawa apa? Ane masanya mulu juga. โอ้สิได้ดีจริงฮะงามมาเนี่ยอยู่ในเราเนี่ยมาสวยเนี่ยตักกะราดีดีหล่างาไอ้ที่มาเรียนอยู่ตัวนี่แหละจ้ะไอ้ไอ้กูงาตัวโหงางากว่างางาไม่คงอ่ะไม่รู้เนี่ยเพราะว่าอุทธะพี่เด้อหล่ะงาตัวลงเนี่ยแหละตักกะดีดีไอ้ที่อลุกัดล่ะเออยมตระกองเนี่ยอติกะปิวิริกัญญ์ดิบมาลาพี่เด้อหล่ะงาลาพี่เนี่ยได้สวยตักกายะดีดี.
ဟုတ်ကဲ့ငါကွာအရင်ဘုရားကငါပြုခဲ့တဲ့ခုဘလာပြီးတော့ငါခံစားနေရတာဆောင်းပြောတဲ့ဟာကိုလေတကယ်ယူသွားလိုက်ရေအခုကွာငါလုပ်နေရတဲ့ဥစ္စာအောင်တော့ဘုရားကျွန်တော်ငါပဲသွားပြီးတော့စံစားရမှာပါလားဟုတ်လားအောင်းလားဆိုတော့လေအဲ့ဒါကြတော့တက်မြဲတယ်လို့ယူလဲတက်တရာတည်တည်ဟုတ်ကဲ့အောင်ဆိုင်ဘူးငါမဆိုင်ဘူးငါနဲ့ဟုတ်လားဒီဘဝငါလည်းလုံးတဲ့နေဘာမဆိုင်ဘူးဒီဘဝဒီဘဝပဲဟု
Mandega bale sura mandega a yay yu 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 อาจารย์จองอาจารย์อยู่ปงกันอยู่บ่นี่ดูชิวอ่ะมาบ่บ่ล่ะครับมาบ่บ่ดิแทบเดียวเว้ยอุปมาสุจาบาดูนัตตคุอุปมาเปียวมั้ยไผ่ตัวซั้นเจียนนี่ปิ๊ดแล้วตะกาเลยบุ่งนี้โหบุ่งนี้โหยินตะดาโหลั่นปิ๊ดแล้วเจียนนี่ปิ๊ดแล้วงวยลั่นตูเลยสัวทุเนี่ยดอลลาร์นี่ลั่นตูเลยสัวทุลูกค้าน่ะบ่อู้เนาะอุปมาเปียวแล้วเนาะอุปมาเปียวครับแต่บ่ลองดูจินตนาเลยก็เดียว ทำไมบ่เนี่ยอ๋อแต่เนี่ยก็บ่ซั่นได้ดอกยังๆอยู่ไล่ซะบ่มาเลยบ่ซั่นเออดอลลาร์แกตะต้องอยู่เลยครับเต็มมาเปียยันนั่นล่ะทำไมมาสิอุปมาเปียล่ะนี่แกตะต้องอยู่เลยยันนี่ดอกอันนี้อยู่ในนี้แม่นดอกยันนี่ปิ๊ดแล้วงวยไปซวยเดี๋ยวทานหน้านี่ไปเดี๋ยวบ่ใช่มาบ่ตุนี่อันนี้ดอลลาร์เออพ่อนี่เอาไว้เลิกสามันดาวบ่เคยมาดอกอาจารย์ปี้สงบ่ได้ดูเว้ยยันนี่ช่วยได้อาจารย์ปี้สงบ่ได้ดูเว้ยหรอ เอริกาจะบ่มีชิบ่มีดิพี่ดอชิเมียมวยปูไล่เดเนาะอะแล้วปริยัติดาตะนะปริยัติดาตะนะด้วยชิเมียสันเดเนี่ยก็มานั่นได้ด้วยลงเนี่ยดิพี่ดอไอ้มาอยู่บาเนี่ยพะยาสรอกอุญญะอวาดิพี่ดอเดี๋ยวมาอยู่ได้อุตส่าห์โอเคทุบพี่ดออยู่บ่ล่ะอยู่บ่คนนี้ไม่อยากอูล่ะไม่อยากอะแล้วโหนี้ยากล่ะยากเด้เดี๋ยวมาปูไล่ก็ยากเด้หุล่ะเปล่าบ่เว้ยนี่พี่ดอปูไล่เดเนาะยอกล่ะยอกเด้มาเปล่าบ่ ยัดดอลลาร์ดิหูยောက်ล่ะดิอยู่อยู่เนี่ยหรอล่ะยัดดอลลาร์ดิหูยောက်ล่ะดิอยู่อยู่นี่ยောက်ล่ะดิตะบองนี่อยู่ไล่นี่ตะตระดิที่ก็มาบ่มาไม่ใส่มาอู้ก็หัวงูอ่ะหัวงูอ่ะดิอ่ะบ่มาไม่ใส่มาอู้อยู่ยามล่ะเตี้ยอาจารย์เองไงดิปี้สงเนาะดิเอาวะตัวนี้อ่ะดิอ่ะดิอ่ะนี่เค้าเรียกว่าดิอ่ะมีดอลลาร์ดิมาช่วยได้ดิตึกก็หัวเมียนมางวยเสร็จปูนั่นล่ะทุบอยู่ยูนี่มั้ยแต่เนี่ยตัดติสุดะตะบองอ่ะดิ
ตัตติโหมาอโจตัตติหละเอาสุจามาตะโกสุยเนี่ยดอลลาร์ 1,000 ดอลลาร์เลยเต็มมาหมดแล้วเลยชิเซ่ 5,000 บาทแล้วหละอ่าดีอ่ะเท่เลยดีอ่ะนี่ให้ไม่เล่นดาเว้ยยังพูดเล่นดาเป็ดเสีย 1,000 เลยว่ะพูดจะว่าหนูชิเซ่ 5,000 ดีอ่ะอาจารย์เต็มหมดยอมล่ะไม่ยอมดีอ่ะไม่ได้โหยอกดาหนูเยอะให้หนูยอมล่ะไม่ยอมเยอะหรอกไม่ยอมอ่ะพ่อยังโหไล่ได้ยอมดาอ่ะยอมได้โหอ่ะกูยอมหนีพี่นะครับเนี่ยหละโหไล่ได้ยอมได้หนูเยอะดาโหกูไล่ได้ยอมตะเดียดีอ่ะนี่โหบลูเนี่ยตั้วมาดิกูก้าวเหยียนนี่ตั้วหล่ะดีวีดีอ่ะนี่โหกูโหมาจะได้มวยเสื้อกูอ่ะเมียนมามวยเสื้อกูทุบตรงนี่อ่ะหล่ะแต่เนี่ยดีกันหนีพี่รอมาปู่เบ้เนี่ยยอมบ่ล่ะไ
ဒီကြောင့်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 ဒီကြောင့
Aku jalan aja, kan ayah ngaku balik barunya di kan dia bala. Tadi ya, ngaya maga, tadi ya balik ni. Kan yang nyongsi ni tau, lu dole.
ညောင်သေးလို့မြတ်ဘာလို့ညောင်ကြီးလို့ဖြစ်တာလဲတတ္တိစေရနာကလေအဲ့စေရနာဆိုတော့မျိုးတိတတ္တိကလေးတွေအားလျော်စွာစေရနာမျိုးကံမောင်းဝါးတွေကံတတ္တိအားလျော်စွာဟိုမှာကုသိုလ်ကံကြတော့လဲပဲအေးညောင်စေသေးတော့ကုသိုလ်နဲ့ညောင်ဝင်ကြီးတော့တချို့ပြနေတယ်အခုတို့ကြတော့လဲဒီလိုပဲဟုတ်လားအခုတည်းဒီလိုပဲပြောရမှာပေါ့ညောင်သေးသေးတော့ပြုသွားလဲညောင်သေးသေးတော့ခံရရငါ့ဘုရားမကပါညာဆိုတာဒီလေ အဲ့ဒီလိုတတ္တိဒီအာလျောစွာအေးအကျိုးကြီးကြတာဗျာအကြောင်းမကင်းလို့အကျိုးဖြစ်ပါမလားဖြစ်ပါဘူးအကြောင်းတရားနေပြီးတော့ငါဟောသွားခံရတာလဲမဟုတ်ယက်ဒီအကြောင်းကင်းတာလဲမရှိဘူးအဲ့ကြောင့်အကြောင်းရောအကျိုးအကြောင်းရောအကျိုးဆိုတာစာလုံးပြီးတော့ပစ္စယလို့လည်းပြောတယ်အဝိဇ္ဇာပစ္စယနိခါရာအဝိဇ္ဇာဝိဇ္ဇာဆိုတာပစ္စယအကြောင်းကြောင့်နိခါရာနိခါရာဆိုတဲ့အကျိုးတရားတို့ဒီဥပ္ပစီတိဖြစ်ဥပ
ကံမဝဝိပါကဝဝိနေတဝိလေနေတဲ့အဲ့ဝိဝတ်ကိုဖြတ်ချင်တယ်ဆိုရင်ခေါက်ကအေးဒိဋ္ဌိသုံးပါးနဲ့စင်းပြီးတော့အမှန်ကိုအမှန်တိုင်းမြင်အောင်အဝိဇ္ဇာရဲ့နေရာမှာဝိဇ္ဇာဆိုတာအစားထိုးလိုက်ရမှာဟုတ်လားဝိဇ္ဇာညာဆိုတဲ့ဘုရားရှင်ကနေပြီးတော့အမှန်ကိုသိအောင်ကြည့်ပါဆိုတော့တခြားကြည့်ရမှာလားလက်ရှိခံလာကြည့်ရမှာလားခံလာရှိခံလာပါဗျာလက်ရှိခံလာကြည့်တယ်ဆိုတာကလည်းဒီမှာ
ဒီနေ့ကတော့ဝိညာဉ်ကဲမြေတဲ့တရားလားဖြစ်ပြတဲ့တရားလားဖြစ်ပြပါတိစာဥပ္ပါဒ်ဆွေးလန်းတဲ့ဥပါဒနာဥလားမလားမလားဆွေးလန်းတဲ့ဥပါဒနာဥလားမလားမြင်တော့မလို့ခြင်းမဆွေးမလို့ခြင်းမဆွေးလန်းတော့ဘူးဘောဟုတ်ကဲ့လားအဲ့ဒါကြောင့်မလို့ဒီမှာမလို့ခြင်းမဆွေးလန်းတော့မပြုတ်လို့တော့ဘူးဘောမလို့ခြင်းမဆွေးလန်း ဒီတဲ့အတွက်မြင်တဲ့အတွက်မလို့ခြင်းမဆွေးလန်းတော့မပြုတ်လို့တော့ဘူးဆိုတာတခြားဒေတာလားမပြုတ်ရသစ္စာဒေတာလားဒီတမှုရသစ္စာတွေမှာမပြုတ်လို့လို့ရရှိလို့ဆိုရင်ဝိပါကဝတ်မရရှိရင်ဝိပါကဝတ်ရဲ့ခံစားရမှုတွေခံရပါဦးမလားခံရပါဘူးဗျာအဲမရရှိမခံတော့တာဆိုတာတခြားလားနေရောတာသစ္စာလားနေရောတာသစ္စာဒီလက်ရှိခန္ဓာဖြစ်ပြပါသစ္စာဒုက္ခသစ္စာမြောင်ကြည့်တဲ့ဝိဇ္ဇာဉာဏ်ကမေတ္တာသစ္စာအ
ทิสสาวะตะมาไสนิพพานและชีวิบังกะวะผิดเนี่ยบาติสสาทุกขะทิสสาเอ๋เมียนเนี่ยญาณก็ไม่ขะทิสสาอิเนตาวะนังกามวะนิตีตวาระก็ทุกขะทิสสาเอ๋นิสสาลีบาไสยินเนาะวะตงบากะถั่วไตบาเลยแต่ละจังทิสสาไสอ๋อบ่เนี่ยอัตถะบาลุไตตงยินเพียงเฉิงปี้รู้ก็จะอู้สุอาตุตา